ଆରୁ ଭୁରକୁଟି ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ତମେମାନେ ଭଲ୍ ଅଛ ବୋଲି ମୁଇଁ ଭାବୁଛେଁ। ମୁଇଁ ଭାବବାର୍ ନାଇଁ ନେ, ତମେମାନେ ଭଲ୍ ଅଛ, ମୁଇଁ ବି ଭଲ୍ ଅଛେଁ। ତ ଚାଲ ଶୁରୁ କରବା। ମୋର୍ ଦାଦି ଏଇ, ହ୍ୟାଲୋ ଗାଇସ୍, ମୋର୍ ଦାଦି। ଦାଦି, ମୁଇଁ ବ୍ଲଗ୍ ବନାଇତେନ୍। হ্যাঁ, বলো, বুয়া। ହେନେ ଲୋକର ଧାନ କିଆରି ଅଛି, ପାତଲାଟା ମାନେ ଖାଇଦେ ଦେখ, ହୁଡ଼ା ପକାଇ ଦେ ତ। ନାଇଁ, ନାଇଁ, ଅତି ମୁଇଁ ବ୍ଲଗ୍ ବନାଇତେନ୍। ଆମର ସେ ଗରିଆ ବୋଲେ ଦିଶବାର ନାଇଁ ଯେ। ନାଇଁ, ନାଇଁ, ବ୍ଲଗ୍ ବନାଇତେନ୍। ବ୍ଲଗ୍ ବନାଇତେନ୍। ବ୍ଲଗ୍ ବନାଇତେନ୍, ହଏ। ବ୍ଲଗ୍ ବନାଇତେନ୍। ହାଇ କର। ହାଇ। ହାଇ କର, ହାଇ କର। ହଁ, ହାଇ। ହଁ, ଦାଦି, କହ ଯେ ଲାଇକ୍ କର, ସବସ୍କ୍ରାଇବ୍ କର ବଲ। ବୁଆ, ମୋର ନାତି କାଁଟା ବ୍ଲଗ୍ ମାନେ ବନାଇଥାଏ, ଫୁନି ପୁତା ଅଛନେ। ସରଫ କରା ଦିଆ। ନାଇଁ, ନାଇଁ, ସରଫ ନାଇଁ ସେ, ସବସ୍କ୍ରାଇବ୍। କରେଇ, କରେଇ କରା ଦିଆ, କରେଇ। କରେଇ ନାଇଁ ସେ ହୋ। ହଁ। ସବସ୍କ୍ରାଇବ୍। ସବସ୍କ୍ରାଇବ୍, ହଁ, ସବସ୍କ୍ରାଇବ୍ କରା ଦିଆ, ଫୁନି ପୁତା। ଆର୍ like, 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 like. Light ମାରା ଫୁନି, ଲାଇଟ୍ ମାରା ଫୁନି। ଲାଇକ୍ କର। Light. Light, light ନାଇଁ ସେ, ଲାଇକ୍ କର। ଲାଇଭ୍ କର, ହଁ, ଲାଇଭ୍ କର ଫୁନି। ଲାଇଭ୍ କର। ଲାଇଭ୍ କର ଫୁନି ବୁଆ। ଲାଇଭ୍ କର। ତ ହ୍ୟାଲୋ ଗାଇଜ୍, ଏଚକି ଲଗେ ଆମର ଦାଦି ନାତିର ଭିଡିଓ ବନ୍ଦ କଲୁ। ଦେଖ। ନିଖୋ ଲାଗଲେ ନିଖୋ ବୁଆ। ନା ହେଲେ? ଆର୍ ଭୁଲ ହେଲେ ଭୁଲ। ନୂଆ ବରଷ ଆଇତା ଅକେ। କି ଯାଏ ଦାସ। ହାଟା ଆମେ ଯାଉଁ ଦେ ହୋ, ହାଇ, ଓ।